जो कथा गांधी कहते प्रथम कथा हवा कथा 78 वर्ष पर से भी है झील मैंने कि अवस्था अच्छा घर बाहरी पार्ना ये जो अवस्था रही ये मत आलोचना हवा दरकार त्यागार प्रतियोगिता चलছে भोर प्रतियोगिता ताको आम भोगुचु मद बंद न कले आम भोट पाइबू लोक को टंका दे मद पाई भोट देव ये कौन हम माँ जब ये भाई है माँ जब तेजा न है दासना केम बढ़ ये विषय पिला बुझेबार कथा अच्छे देश को निशामुक्त कर ताहले तुम सब पाप क्षय हो तुम जीवन सार्थक हम जो आंदोलन पर खाली निशा नुह समाज परिवर्तन हम ये गांधी चाहते विजु पट्टनायक टंकार प्रथम राजनीति आरंभ कले टंकार कहीं ग्रासरूट के काम करते जाने किसी पैसा पत्र दिखती कर्मी मान चले आस। नमस्कार दर्शक बंधु उत्कल पॉडकास्ट एक स्वतंत्र पॉडकास्ट रे मु आपन स्वागत करुच्ची ज्योतिरंजन जो माने समाज पाई प्रेरणादायी आपण जीवन मार्गदर्शक हे से भली प्रेरणादायी व्यक्ति विशेष को आपण पाखे पहुँचाई ये उत्कल पॉडकास्ट एक स्वतंत्र प्रयास तेबे आम सहित एमती जन आज व्यक्ति विशेष अच्छा जहाँ पाखे बयस हार मानी कहले अत्युक्ति हेब ना 19 वर्ष 7 मास बर्तमान बयस आउ किछि मास परे से 100 वर्ष रे पाद थापिबे एवं छोट बेलू 16 वर्ष बयस रे स्वाधीनता संग्राम रे से योगदान करथिले एवं परवर्ती समय रे रेभेन्सा विश्वविद्यालय रे पाठ पढ़ी किंतु बड़ चाकरी छाड़ी समाज सेवा को आपणैथिले एवं परवर्ती मुहूर्त रे से विधानसभा को विधायक प्रार्थी भाव निर्वाचित होइथिले एवं से कही नुहति से होचंती पद्मचरण नायक समाजसेवी लेखक स्तंभकार एवं समाज रे निशा निवारण पई अंटा भिड़ी शतायु युवक आम निहत कहवा। सर नमस्कार स्वागत कर नमस्कार सर 19 वर्ष रे लोक माने चाली बुली पारंतिनी 60 वर्ष रे आज बेड रे किंतु आपण आज चंचल भगवान को पात्र में आपण पई आशीर्वाद मागिबू भगवान पई आपण पई प्रार्थना करिबू जे आपण एमती आहरी दीर्घायु चालू थांतु आपण जो स्वप्न थिला ए स्वाधीन भारत हेले आमे माने ए इंग्रेज मानक गुलाम रू बाहरी परिबा निजर माटी को आमे तैयारी करिबा निजे बढ़ी परिबा किंतु सर आज आपण कोन देखुचंती जे आपण जो स्वप्न थिला स्वाधीन भारत अब गांधी जी थिला से दिन आज दिन को सर केमती देखुचंती कहि कथा विडंबित होइछि ब्रिटिश देश जाइछि किंतु यथार्थ स्वाधीनता आसने गांधी कहते स्वाधीनता भाई से ठीक स्वाधीनता जो जड़े युवती अर्धरात्रि निर्भय जापर किंतु आज अर्धरात्रि कौन दर बढ़ी गले से दिन द्विपहर जावाई डरुची और प्रतिदिन खबर कागज खोलिले जहाँ सब आपण मैंने पढ़ुवे जानते कि अवस्था है विशेषकर गांधी जहाँ विदेश सांबादिक देश स्वाधीन हवा ठीक पूर्व पचारे देश तो स्वाधीन हवा जाऊँगी आप कौ कमटा अग्राधिकार दे मत तो कहले मुझे 24 घंटा भर देश संपूर्ण निशामुक्त हवा कथा किंतु आज से समय तो मद एत ना गंजी अभिमान था कि आज मदरे राज्य भाषुची जहाँफल सब दुष्कृति सब अशांति परिवार आरंभ कर समग्र समाज आज अतिष्ठ आम आशा करूँ बीजेपी तार निर्वाचन इस्तार प्रकाश करता जे आम 2029 बेलू आम ओडिशा को संपूर्ण निशामुक्त करूँ किंतु निशा मुक्त करने कौन गोटे हेले दुकान मद दुकान बंद करना एवं नवीन सरकार अमल जो रकम चली से रकम निशार प्रादुर्भाव चली जहाँफल समाज आज भयंकर भाव में विपदग्रस्त तेणु या देखिक आम केमी कह आम वास्तव स्वाधीनता पाई इंग्रेज मान जा स्वाधीन देश रकम
भय शुद्धता गांधी कहते स्वाधीनता गोटे अन्न परिचय हूँ भय शुद्धता किंतु आज दिन में गोटे लोक निर्भय जापारना जो जो घटना देखा खाली निर्यातना कौन तो पोड़ाप लगी आज्ञा सर जो भली भाव देखा वर्तमान गोटे मासर स्थिति देखा गोपालपुर से गण बलात्कार कथा हो बालेश्वर एफएम कॉलेज रे सोमेश्री मृत्यु कथा हो परवर्ती समय बरगढ़ में अष्टम श्रेणी झील पोड़ी आत्महत्या कथा हो बरंगा पीड़िता कथा हो गोटे पर गोटे अमूल्य जीवन लिभि जाऊँगी सर कौन यह वास्तव आमर स्वाधीनता आम कहीपर आम गोटे उचित शासन पाइपर बर्तमान समय ओडिशा भली राज्य एमती हम से लोक जो बंची था अवस्था देखिए कहते ये कौन पर आम त्याग कले ये सब सब कहीं लक्ष लक्ष लोक बलिदान नहीं बलिदान प्रति ये बदल रे कौन आम ये रकम मोर स्वाधीनता चाहूँ जो थे ये निशा जारी की ये कर ये तो ये कथा निशा खाइले लोक कि अवस्था को जाए से आप समस्त किसी जानुवे सर जी कि निज विवेक हर जाए विवेक हरला माँ किए झील किए बहु किए कि भाई कथा झील तो दूर कथा तेणु जो कथा गांधी कहते प्रथम कथा हवा कथा 78 वर्ष पर से भी है कमिबार देखा जाऊना यही हूँ सब दुखर कथा एवं स्वाधीनता जो दिन आसला से दिन मन भर के सब उन्माद उत्साह देखा सारा देश में आज अच्छी से ये तो ना बरं आज मन भर बड़ विषाद मन भर गोटे आसवा कथा जो स्वाधीनता पाइला दिन जमी मन भर उत्साह था आरंभ था आज से ना हूँ ये आउ गोटे संग्राम करने संग्राम दरकार सर संग्राम सर 16 वर्ष बयस सर पद्मचरण नायक जी रही भारत छाड़ आंदोलन में जोग देते सर से बयस कम था केमी से अनुभूति थी केमी सूत्रपात मु तो जेल जाइए आम 10वीं श्रेणी पढ़ुलु गांधी डाकरा ये को धर्मघट करूँ स्कूल बंद होगा आज्ञा बंद होगा आम केन्द्रापड़ा जिला कहूँ आजकल ये बेस कई बंदी नथिले जेमान थे सब जेल तेणु स्कूल छाड़ी आसी जेल जावाई किए प्रचोदन आम कर किए बाट बतेब से लोक नथिले तेणु बाध्य मोर मामू जाजपुर रोड था से मुरबी तांकर पाखे जाए पहुँचली से स्वाधीन चिता लोक पढ़ापढ़ी छाड़ी जाए किसी कहले नहीं तो एमती पर 4-5 मास पर आंदोलन ठंडा पड़गला तो से कहले अरे ये तो गले जेल जाता तू तो जेल गलुनि आउ देश स्वाधीन हेले मूर्ख लोक पचारे जहाँ ना लिख ना भाँ कटि जाइए ना लिखी सर आउ गोटे कथा जो देखा आप बाल्यकाल सर कौटी आप पढ़ापढ़ी आरंभ कले कौटी जन्मग्रहण कले और से समय केमी स्थिति थी जहाँ भर आप पढ़ापढ़ी आरंभ कले सर ये पांडव राज्य जहाँ कहती से केन्द्रापड़ा जिलार बड़पुर गाँव में नदी बेष्टित घर बाहर गोटे डंगा नहाले जापर सर रास्ता तो बटे ना चलिकी जावाई सुविधा ना हिड़े देखिए बिलर हिड़े आम जा दिगरे तो बहुत परिवर्तन हो यातायात दिखे लोक आर्थिक अवस्था बदलती किंतु मन बदल से लोक भाव था एवं जो गांधी आह्वान लोक त्याग करने को चाहते त्याग करते आज से त्याग युग ना आज भोगर युग भोगर प्रतिभा से त्यागर प्रतियोगिता चलता भोगर प्रतियोगिता आम भोगुचु से चिंता ना कि मद बंद न कले आम भोट पाइबू
लोक को टंका दे मद खुआई भोट देव चिंता ना तेणु दुखटा क्या कहवा से कहते चंचल मरी जा पुणी जन्म हो आंदोलन करवा जो आंदोलन पर खाली निशा नुह समाज परिवर्तन हम यहाँ गांधी चाहते सर वर्तमान युवपीढ़ी को आपण स्वाधीनतार अर्थ कौन कहीं बुझेबे जोटा कि आपन कहछन आउथरे पुनर्जन्म नेबी जोटा कि लागुची आउ से परिवर्तन हेई परिबनी कौन सेटे सर आपन हृदबोध करछन जे वर्तमान चाहछन आउथरे पुनर्जन्म नेबी पुनर्जन्म पुणी शैशव आसब आपन युवक हेबे पुणी लड़ाई आरंभ करेंगे आपन आज भी संग्राम जारी रखिछंती समग्र ओडिशा आपन साइकेल रे बुली गोटे समय निशान निवारण पई कार्य करछंती समग्र देश रे भी प्रचार प्रसार करछंती युववर्ग को आपन कौन मेन मेसेज रहिबो जाकि आम कहीपर आज स्वाधीन अर्थ कौन युवपीढ़ी बुझे सर युव वर्ग को कहवार कथा से माने देशर यो गुरुत्वपूर्ण समस्या संपर्क अवहित हूँ एवं निजे निशा तो दूर रुँ कहीं अन्न निशा तो सब जहाँ जनाशुना क्षेत्र आउरी बर्तमान धड़ा जहर है आज्ञा तेणु से निजे निशा छाड़ू परिवार भितर जी था भाई हो दादा हो कि बापा भी हो जिद करूँ ये निशा अपन छाड़ू ना आम खाइबुनि कि आम घरे रही एरकम भाव कहतु से देश आशा करुटा से जानते और पृथ्वी अन्य देशर युवक मैंने एरकम भाव में केते आगे आम कौथे आम आगे खेल कि अन्य संगीत गोटा पृथ्वी कौन देश आम समकक्ष नुह सब कम साधना दरकार मद साधना विघ्न हम क्या तेणु ये देश अन्य मान सर इंग्रेज माने जेते देश छाड़िले हाथ गणती केतोटी मद दुकान रही से जानिथिले कि भारतीय मानक पथभ्रष्ट करने मद एकमात्र उपादान जहाँ गांधी विरोध करते से समय आज सफल होती आज लक्ष लक्ष संख्यार मद दुकान आज भारत में मद खाली डिस्ट्रिक्ट हेडक्वार्टर थी साहब लोग कि राजा महाराजा कि बड़ बड़ वकील ये कई खाते साधारण ना सर केते जगह अफिम खाऊले रंजे टाणुले मद रस मदटा ओडिशा रे प्रचार प्रसार हो गला आपन जानिबारे घरे घरे वर्तमान मद पहुंची पाला समस्त पाखे जो समय जो ये हला आज्ञा जो बताना हला आज्ञा और ये आर्थिक दिगटा विकास है लोक पाखे बहुत पैसा आसला आज्ञा तापर किछुटा मध्यवित्त श्रेणी बाहर मध्यवित्त श्रेणी युवक मैंने लोक मैंने से मद खाइबाटा देखा कि अन्य मैंने ये मद खाइले स्टाटस सिंबल है आज्ञा मद गोटे स्टाटस सिंबल हो गला तेणु आज कौन है आज ये जन्मदिन भल दिनटा हेले से दिन मद खाइब तो बाघर तो मदर गोटा बजेट रही मला बेलू सब उठला बेलू मद दरकार होती मद हूँ आम जीवन एकमात्र साथी जहाँफल आम भविष्य वंशधर गोटे बड़ दुर्दिन आम चलू तो कि जो मैंने अच्छा युवक मैंने से गोटा भल संसार छाड़ी नहीं यहाँ हूँ दुख कथा सर आपनकर जो गांधीजी जो चिंताधारा आपन आदर्श जो परिचालित करछंती निशा मुक्त भारत हो ओडिशा हो गठन पई कौन हेले सरकार कौन पदक्षेप नेले निशा मुक्त ओडिशा हेई परिबो आपन रही बिहार उदाहरण रही असुविधा अच्छी संपर्क करने गोटा रोग जमी कैंसर भाया रोग आज्ञा ये सेमती एत गभीर जे सदैव सेमती केवल केवल ये शासक दल नुह आज्ञा शासक दल समग्र समाज
ସମଗ୍ର ସମାଜର ସବୁ ବର୍ଗର ଲୋକ ଆଜ୍ଞା ଲାଗିବା ଦରକାର। ବର୍ତ୍ତମାନ ମହିଳାମାନେ ଲାଗିଛନ୍ତି। ମହିଳାମାନଙ୍କ ଭିତରେ ମଧ୍ୟ ଶିକ୍ଷିତ ମହିଳା ବେଶୀ ନାହାନ୍ତି। କଂଗ୍ରେସ ଯେତେବେଳେ କଂଗ୍ରେସ ସ୍ୱାଧୀନତା ଆନ୍ଦୋଳନ ବେଳରେ ଏମାନେ ସଭାଦେବୀ, ମାଳତୀଦେବୀ, ରମାଦେବୀ, ଆଜ୍ଞା ଅନ୍ନପୂର୍ଣ୍ଣା ମହାରାଜ ଶିକ୍ଷିତ ମହିଳା ବଂଶଧର ମହିଳା ସବୁ ଯାଉଛନ୍ତି। ବର୍ତ୍ତମାନ ଯେଉଁମାନଙ୍କ ତାର ପୁଅ ମରିଗଲା, ସ୍ୱାମୀ ମରିଗଲା, ସେଇମାନେ ଉଠିକି ଆନ୍ଦୋଳନ କରୁଛନ୍ତି। କିନ୍ତୁ ଇଏ ବହୁତ ଲୋକଙ୍କ ଭିତରେ ଯାଇକି ବିପଦ ପଡ଼ିଛି। ବାହାରକୁ ସେମାନେ ଯାଉନାହାନ୍ତି ଯେ ସେମାନଙ୍କ ଘରେ ବିପଦ ରହିଛି। କିନ୍ତୁ ଏଇ ଗୋଟେ ଏଡ଼େ ବଡ଼ ରୋଗ, ଏ ରୋଗକୁ ତାର ଉତ୍ପାଟନ କରିବା ପାଇଁ ସାଧନା ଦରକାର, ସଂକଳ୍ପ ଦରକାର। ସଂକଳ୍ପ ଏବଂ ଯେତେବେଳେ ଲୋକମାନଙ୍କ କଥା ବୁଝିଲେ ହୁଅନ୍ତା, ଚିନ୍ତା କଲେ ହୁଅନ୍ତା। ଆଜି ବଦ ଯୋଗୁଁ ଯୁବକମାନେ ପାଶ୍ଚାତ୍ୟ ଦେଶରେ ଯୁବକମାନେ ମଦ ଖାଆନ୍ତି, ଚାହା ଭଳିଆ ଟିକେ ଖାଆନ୍ତି, କିନ୍ତୁ ଆମର ନିଶା ନହେଲା ପର୍ଯ୍ୟନ୍ତ ମଦ ଖାଆନ୍ତି। ସେଇ ରକମ ମଦ ଖାଇଲେ ଇଏ 5-7 ବର୍ଷ ଭିତରେ ରୋଗ ପ୍ରତିରୋଧ ଶକ୍ତି ଚାଲିଯାଏ। ତେଣୁ ସବୁ ପ୍ରକାର କ୍ୟାନ୍ସର ଏବଂ ଅନ୍ୟାନ୍ୟ ଦୁରାରୋଗ୍ୟ ରୋଗ ହୁଏ। ଏହା ଫଳରେ 30-40 ବର୍ଷ ଭିତରେ ବହୁତ ଲୋକ ଯୁବକ ବଢ଼ୁଛନ୍ତି। ଏବଂ ଆମେ ଗାଁ ଗହଳିରେ ବୁଲୁଛୁ ତ ଦେଖୁଛୁ 30 ଜଣ ମହିଳା ଭିତରୁ 4-5 ଜଣ ବିଧବା ହେଇଛନ୍ତି, ବୟସ 30-35। ତେଣୁ ଯେଉଁ ଜାତିରେ ଏଇ ରକମ ଅବସ୍ଥା ଦେଖାଯିବ, ସିଏ କ'ଣ କେତେ ଆଗେଇ ପାରିବ? ବର୍ତ୍ତମାନ ସ୍ୱାଧୀନତା ଆମର ସ୍ୱାଧୀନତାର ତ 100 ବର୍ଷ ହେବ। ଓଡ଼ିଶା ଯେ ଅଛି, ଓଡ଼ିଶାର ମଧ୍ୟ ସ୍ୱତନ୍ତ୍ର ଓଡ଼ିଶାର 7 ବର୍ଷ ଯାଉଛି। ବହୁତ ଯୋଜନା କରୁଛନ୍ତି, ଇଏ କରିବୁ ସିଏ କରିବୁ, ସେମି କଣ୍ଡକ୍ଟର ଆଣିବୁ। ମଣିଷ ରହିଲେ ହେବ। ଇଏ ମଣିଷ ଭିତରେ ଏ ଯେଉଁ ବିଷ ଅଛି, ଏ ବିଷକୁ ନେଇ ଇଏ କେଉଁ କାମ କରିପାରିବ? କୌଣସି କାମରେ ମଧ୍ୟ ସଫଳ ହୋଇପାରିବନି। ସେ ଯେଉଁ ମିଳିତ ଓଡ଼ିଶା ନିଶା ନିବାରଣ ମୋନା ଯେଉଁ ଆପଣ ଯେଉଁ ଅଭିଯାନ ଆରମ୍ଭ କଲେ, ୟା ପଛରେ କାହାଣୀ ଥିଲା? ଆପଣ କାହିଁକି ସାର୍ ଚିନ୍ତା କଲେ ଯେ ଏଇ ଅଭିଯାନ ଗୋଟେ ଚଳେଇବାକୁ ପଡ଼ିବ ସାର୍? ଏଇଟା ତ ଗାନ୍ଧୀ ତ କହିଥିଲେ, ଏଇଟା ପ୍ରଥମ କାମ। ଆଜ୍ଞା ମୁଁ ଏଠି ଭୁବନେଶ୍ୱର ଆସିବା ପୂର୍ବରୁ ଗୋପବନ୍ଧୁ ରମାଦେବୀ ଆଶ୍ରମ ବରିରେ ଥିଲି। ସେଠି ଜଣେ ଆସି କହିଲେ ଯେ ମାଟ୍ରିକ ପରୀକ୍ଷା ଦେଇ ପିଲା ସବୁ ଆସିଥିଲେ, ଆସିକି ରାତିରେ ସେ ଅଷ୍ଟପ୍ରହରୀ କରୁଥିଲେ। ତାଙ୍କ ନିଦ ଲାଗିଲାନି, ସେ ଆସି ଦେଖିଲା ବେଳକୁ ଇଏ ମାଇକ୍ ବାଜୁଛି ଆଉ 2-3 ଜଣ କିଏ ତାଙ୍କର ନେଇଛନ୍ତି, ଆଉ ମଦ ରହିଛି ସେଠି। ସେ ଆସିକି ସମସ୍ତଙ୍କୁ ଚାପା ଦେଇଛନ୍ତି। ପିଲା ସେ ମାଟ୍ରିକ ପାସ୍ ପିଲା କହୁଥିଲେ, ଛୋଟ ପିଲା ମାଟ୍ରିକ ପାସ୍ ପିଲା। ମାଟ୍ରିକ ପରୀକ୍ଷା। ତେଣୁ ଏହା ପରେ ଆଶ୍ରମର ଗୋଟେ ପିଲା ଟୋକାରେ କାମ କରୁଥିଲା। ମୁଁ ସେଠୁ ଆସିଛି, ଭୁବନେଶ୍ୱର ପହଞ୍ଚି ଶୁଣିଛି ମଧ୍ୟ କ'ଣ ଦେଖିଲି ଏଠି ଚଳଚଞ୍ଚଳ ଥିଲା। ବୁଝୁ ସେ ଯୁବକଟା 30 ବର୍ଷ ଖଣ୍ଡେ ହେବ, ମଦ ଖାଇପାରୁଛି। ଆଉ ଏଠି ଏ ଯେଉଁ ଆନ୍ନା ଆନ୍ଦୋଳନରେ ଯେତେବେଳେ ଯୁବକ ବାହାରିଥିଲେ, ଆନ୍ନା କେଜରିୱାଲଙ୍କ ଭିତରେ ଯେତେବେଳେ ବିରୋଧ ହେଲା, ମାନେ ଭାରି ହତାଶ ହେଇଥିଲେ। ମୁଁ ତ ଆସୁଥିଲି ତାଙ୍କ ସାଙ୍ଗରେ ଦେଖା ଦେଉଥିଲା। ମୁଁ ତାକୁ କହିଲି, ତମେ ଏଇ ଯେଉଁ ଆନ୍ନାଙ୍କର ଦୁର୍ନୀତି ତ ବ୍ୟାପକ କଥା, ତାକୁ କେଉଁଠୁ ଆରମ୍ଭ କରିବ? ଏବଂ ତମେ ଏଇ କଥାରେ ଚିନ୍ତା କଲ, ଆମେ ଆମ ବିଷୟରେ ଏଇ ମଦଟା ବ୍ୟାପିଛି, ଏଇତ ସମସ୍ତ ଘରେ, ନିଜ ଘରେ ହଉ, ନିଜ ବନ୍ଧୁବାନ୍ଧବ ନହେଲେ ପ୍ରିୟ ଲୋକ ଏଥିରେ ପଡ଼ିଲେଣି, ଏଇ କାର୍ଯ୍ୟଟି ବିଫଳ କରେ। ଏବଂ ସେମାନେ କଥାଟା ବୁଝିଲେ, ତାରି ଫଳରେ ଏ କାମ ହେଉଛି। ଏ ବ୍ୟକ୍ତିଗତ ଗୋଟିଏ ବ୍ୟକ୍ତିର କଥା ନୁହଁ, ଏଥିପାଇଁ ଗୁଡ଼ିଏ ଯୁବକ ଏବଂ ମହିଳା ସବୁ ଲାଗିଛନ୍ତି। ତେଣୁ ଦେଖାଯାଉଛି ଯେ ଲୋକଙ୍କର ଏଥିରେ ସହଯୋଗ ଅଛି, ଯଦିଓ ଯଥେଷ୍ଟ ନାହିଁ, ସହଯୋଗ ଅଛି। ଆଉ ଆମେ ତ ଲାଗିଛୁ ଯେ ତାକୁ ଗୋଟେ ଦ୍ୱିତୀୟ ସ୍ୱାଧୀନ ଭାବେ, ଏଥିପାଇଁ
गोटे युवपीढ़ी की प्रस्तुत करने कथा बहुत वंश धर्म गोटे प्रस्तुत करने कथा से कमटी चली मो जीवन काल भितर न हो पारे निश्चय हम कारण अन्य बिहार तो देखी जाए बिहार गरीब राज्य तार किसी ना ओडार बर्तमान विशेष भाव में खनि इत्यादि बहुत टंका पैसा नुह लोक सरकार आय कर बदल ये नुह बर्तमान विभिन्न उपाय आम आय खनिज संपद बेसिक खनि एवं सुप्रीम कोर्ट गोटे ये देला केतुड़ा रॉयल्टी सी केन्द्र सरकार सब नहीं राज्य तुम सब नहीं चल तेणु बर्तमान ओडिशा प्राय 14-15 कोटी 1000 कोटी टका अधिका पाँच तेणु समस्या से ना असुविधा रही मद ना इलेक्शन ऑफिस टोका मिलबे उड़े रोड शो हो पारे जिते रोड शो हो देखिए टोका सब ये खावा को पेट्रोल खर्च मद सस्तार भोट किण तो क्षमता रही क्षमता भित्तिक राजनीति मद को गोटे प्रमुख अस्त्र भाव राजनीतिक दल व्यवहार कर एकदम आज्ञा सर जीवा ता पाखु राजनीति कथा आसला आपनकर टिके शैशव कथा कहते से गाँ स्कूल पाठ पढ़ले केमी रेभेन्सा गले राजनीति आसले से संपर्क टिके सर चर्चा करवा जहाँकि बहुत इंटरेस्टिंग सर आज्ञा पढ़ापढ़ी केमती प्रथम रु दशम सर कोड सरला गाँव तो स्कूल थिला सर से स्कूल रे शिक्षक पिला मार मारती से सी कौन देखो शिक्षक मार छाड़ी शिक्षा जानी नथिले तो आम घर पाखे स्कूल का एकदम 10-15 मीटर भीतर स्कूल से बाबा बारे हेले आम घर को सदस्य प्रबल माड़ हुई अभिभावक मैंने कहते आखि क्या चलते आप ना करें पिला भागवत एकादश शब्द बापा संगे संपर्क भल था बापा कहले कौन कर बाबा भाई की पाठ पढ़ाई हम जे गलती दुर्बलता तार भीतर आसली मोर मामू से इंजीनियरिंग पढ़ुले से बापा पढ़ापढ़ी साहाय्य करते सी आम से पाखे आम गाँव तृतीय श्रेणी वाला चतुर्थ पंचम गोटे 5 किलोमीटर दूर स्कूल में जाकर पढ़ी मो सागे मो सान मामू भी पढ़ुले मुझे कम बयस विदेश संभव है ताकि कहले देख से बासन फसन धोई जाना ये कहना तार सब काम तो करें सीटी सहीगला बड़ हो गली तो मामू अनुगुण प्रथम पोस्टिंग मिले आमको खबर आसला आम जीव मन तो चल बापा नहीं छाड़े तबका जिला स्कूल मामूकर बदली होगला रेडाखोल तेणु आम फेरी आस केन्द्रापड़ा पढ़लु केन्द्रापड़ा बलदेवी स्कूल मेम स्कूल था पढ़लु से मामूकर जाजपुर बदल होगा जाजपुर अष्टम श्रेणी तेणु चाकरी जो विभिन्न स्कूल पढ़ु से एक लाइन एत बुझी पारे उद्यम स्कूल जो स्कूल पढ़ता से स्कूल पुरुड़ा स्कूल उद्यम कन्या स्कूल से पढ़ला समय दशम श्रेणी आंदोलन जोग देते मो नेतृत्व नहीं मो भाई सब दृष्टि था शिक्षक मानकर जमींदार जहाँ स्कूल से मुझे एकादश श्रेणी में छुट्टी न पड़ी केन्द्रापड़ा चले से पास कर आईएससी बेल को मामू को साहय करते आईएससी पास कला आउ पढ़ा संभावना ना सर आज भी रेभेन्सा रे पढ़िया पे अनेक मन रे स्वप्न थाए
भारत भारत बाहर देश बाहर विभिन्न पिला आसी पढ़ुଛନ୍ତି से समय आप +2 छाड़ी रेभेन्सा रु गले मन तो अनेक कष्ट देथिबो जो हॉस्टल रहिबा इस हॉस्टल तो ईस्ट हॉस्टल सर बोले ईस्ट वेस्ट थिला हॉस्टल थिला कि नै मु रहिथिल बरे रहबा बीएससी बोल अच्छा पुनी बीएससी को रेभेन्सा फेरिले आपण बीएससी पुनी रेभेन्सा रे कले सर हां बीएससी तबे सेटू ऐसे बीएससी आसी दान लखेबे तो भारी असुविधा रहिया असुविधा पैसा असुविधा आगे भीतर थर्ड इयर टा कोई पढ़ा पढ़ते असुविधा ला आगे जो ठीक हो फोर्थ इयर टा आसी ईस्ट हॉस्टल रही और सर। सही समय सब स्मरणीय कथा जो होची गांधी की हम देखो गांधी तो को मसिया कथा ए के हो तो को मसिया रे अपन ईस्ट हॉस्टल रे रहउଥିଲେ सर जे हमें तो गांधी तो पता था कि सिरोड़े वास्तव तो वो मामू जानता है देखते तो सम्मान जैसे वो साइड करते जो बापा नहीं की कन्या का डोरापुर पथरे नहीं ऐसे तने पे से को होते हैं किंतु हमें तो सीधे उपाय ना चलो सर तो एक हॉस्टल है मैंने खबर अपना गांधी है वाले दिवे मद्रास में कोटो स्टेशन है तो मिस्टर है हमें तो हॉस्टल भी लगा शहर में बहुत लोग आए हजार लोग पहुंचले वहाँ तो आदमी जो पार्टी जन कर आएंगे और वही वाला था उठले फिर चुन लड़ती लगा से गांधी विरक्त है ठीक है सही गेट पैकेट चाहिए नमस्कार है बस तो हजार हजार संख्या लोक कटक स्टेशन बाहर के गांधी की देखिया पे आगे देवता बोली भावुले और गांधी को कहउचंदी नहीं गांधी दर्शन से सर एथला आपण भी गांधी के दर्शन करले केमिति बेसरे सर से आस्थिले सेते से सम्मान तांकर जो खदी कपड़ा गुडी ना केमिति गेट पे गांधी आस्थिले सर नमस्कार करी जो गले मैं तो क्या फोटो तो अच्छे गाने गाने सही देखो छोटे लोग हैं और खंडे देर पकड़ेगा था और बीएससी करे आओ बीएससी करे और कौन सा भाड़ा था सर केते थिला सेते बळे हॉस्टल फीस आ एडमिशन फीस ग्रेजुएशन मन अछि सर बहुत भारी बहुत कष्ट होते तो हॉस्टल में रही पानो सर सर केते टका मासिक हॉस्टल फीस दबा पड़तला सर टंकार मूल्य कौन तुम तो कल्पना कर पाइबोनी এখন কল্পনা করিব যে মু যে এমএলএ হইতিলি খরচ 550 টাকা কল্পনা করি পারিব আর টঙ্কা জব তো নিহাতি থেকে কিছু 1550 টাকা अपन एमएलए गेल বেশি টঙ্কার মূল্য হইতলা এবং দরকার আছে আর খরচটা কম আছে ये पोस्टर गांव को उठा पोस्टर आगे तो है क्लास का पोस्टर और छोटा कागज रे दो पोस्टर सर सीधे पोस्टर है ना कैसे और जो मैंने चाहूँ तो बेटे मुझे कोर्स ले गाँव लोग से तो समस्त को आग्रह थिला ये के पास पड़ी आते काम देखो चाची देश में काम कर लिया खाई हो गया चल चलिए से काम चलना से जानिबा ग्रेजुएशन सरिला ई जो जर्नी अपन गांधी दर्शन पाठ पढ़िबा सेटु राजनीति आसीबा सर ग्रेजुएशन सरला परे ए को मसिया रे अपन ग्रेजुएशन ता सरी गेला 1951 में एमएससी पास करी सर रेवेन्सा रे आज्ञा तापरे गांधी मैं दर्शन 48 या आज्ञा गांधी दर्शन कले पाठ पढ़ला परे सर पुनी आसी कोन अपन वृत्ति अपन हे चाकरी करियो के चेष्टा करेन सर एते पाठ पढ़ले से समय रेवेन्सा बड़ी चेष्टा यूनिवर्सिटी करिबे कोन मु गोटे प्रोफेसर थे तांकर सब्जेक्ट रे सर जे हम 4 जन जाथिलु से एमएससी को गोटे सब्जेक्ट रे समस्त 3 जन का गोटे मतलब उत्तर दे पालेन मते खिंचले मैं क्या साथ हो मु गरे मोर उतर परीक्षा तो नहीं मत चाकरी नहीं तो मैं जीवदा से रहले ग्रेस मार्क पास करते से तापर बते गोटा वर्ष काल लगे बहुत बहुत पॉलिटिशियन इफ यू डोंट वांट टू सर्वाइव गिव यू फेलोशिप डू रिसर्च तो इच्छा थिला से ये शिक्षा शेष को विभिन्न कारणों मु ये साम्यवाद पुष्ट होते तेणु देश स्वाधीन है किसी वर्ष पर सर जो 47 अगस्त 15 जाके राति पाइले सी समय अपन थिले स्वाधीन भारत रे सी समय अनुभूति सर केमति के दर्शक मन कहबे
ତ କଳ୍ପନା କରି ହବନି ସାର୍ କିନ୍ତୁ ରେଭେନ୍ସା କଲେଜରେ ସେ ସମୟ ଆପଣ ରେଭେନ୍ସାରେ ଥାଆନ୍ତି। ରାତି ଅଧରେ ଆଲୋକ ହେଲା ରାତି 12ଟା ବେଳେ ଘୋଷଣା ହେଲା ଧୂପ ଫୁଟିଲା। ରେଭେନ୍ସା ଯୋଉ ତୋପ ରଖା ହେଇଛି ସେ ତୋପ ଫୁଟିଲା ସେଟା ଦର୍ଶନ ପାଇଛି। ହଁ ଆଜ୍ଞା ଆମେ ଯେତେବେଳେ ପଢୁଥିଲୁ ସେ ସମୟ ଦେଖିଥିଲୁ 3ଟି ତୋପ ରେଭେନ୍ସା ଆଗରେ ଥୁଆ ହେଇଥାଏ ଆଜି ବି ରଖାଯାଇଛି। ମୁଁ କହିଲି ସେ ସେତେବେଳେ ଲାଇଭ୍ ଥିଲା। ଆଜ୍ଞା ତେଣୁ ଭିତରେ ଗୋଟେ ବିଦେଶ ଶାସନ ଗଲା ଆମ ଦେଶ ଆମେ ଚଳେଇବା ଗୀତ ଗାଇକି ବୁଲିଲେ ବୁଲି ବଜାରେ ବଜାରେ ବାବା ପୁରା କଟକବାସୀ ସମସ୍ତ ଛାତ୍ର ସମସ୍ତେ ଏକ ହେଇ ପୁରା ପରିକ୍ରମା ସହର କଲା। ରାତି ପରିକ୍ରମା ହେଲା ବିଭିନ୍ନ ଜାଗାରେ ବିଭିନ୍ନ ରେଭେନ୍ସାରେ ତ ନିହାତି ବ୍ରିଟିଶ ପତାକା ଓହ୍ଲେଇଥିବ ଭାରତର ପତାକା ଲାଗିଥିବ ହେଲା। ଆଜ୍ଞା କିନ୍ତୁ ଏଇ ଯୋଉ କିଛି ବର୍ଷ ଗଲା ପରେ ସେଠି ଆଉ ଗୋଟେ ଦେଶ ନାନା ପ୍ରକାର ସମସ୍ୟା ବହୁତ ସମସ୍ୟା ବିଭାଜନ ଗାନ୍ଧୀଙ୍କ ତିରୋଧନ ନାନା ଅବସ୍ଥାରେ ଦେଶ ଭାରି ବିଚଳିତ ଅବସ୍ଥାରେ ଥିଲା। ସୋଭିଏତ ୟୁନିୟନରେ ବିଶେଷରେ ତାଙ୍କର ଯାହା ଆମେ ପ୍ରଚାର କରୁ ଯେତେ ହଉଥିଲା ତାଠୁ ବହୁ ବଡ଼ ପ୍ରଚାର କରି ଜାଣିଲୁ ଯେ ଏଠି ଭୋକ ନାହିଁ ସବୁ ଲୋକଙ୍କୁ କିଛି ନା କିଛି କାମ ଦିଆଯାଉଛି। ଆଉ ଏଇ ଅବସ୍ଥା ଦେଖିବାକୁ ମିଳୁଛି ସେଇଟା ଅବସ୍ଥାଟା ଭଲ ସେ ଆମ ଦେଶ ସେମିତି ହଉ। ଆଉ ତାପରେ ମୁଁ ତ ଇଏ କଲିନି ଚାକିରି କଲିନି କମ୍ୟୁନିଷ୍ଟ ପାର୍ଟି ଜୀବନର ଭଲ ସମୟଟାକ ପ୍ରାୟ 10 ବର୍ଷ ସେଥିରେ କଟେଇଲି। ସାର୍ କୋଉ ନିର୍ବାଚନ ମଣ୍ଡଳୀ କି ଆପଣ ଚୁଜ୍ କଲେ ଆଉ ସେଇଠି ଚୁଜ୍ କରିବା ପାଇଁ ବାଟ ନଥିଲା। ଆମ ଘରଟା ଯୋଉ ଜାଗାରେ ଆମ ଘରଟା ପାଟକୁରା ଥାନାରେ ଗୋଟେ ବଡ଼ ଥାନା ତାର ଗୋଟେ ନିର୍ବାଚନ ମଣ୍ଡଳୀ ଆଉ କିଛି ବହୁତ ଥିଲା ତାକୁ ଗୋଟେ ବାହା କପଡ଼ା ଗୋଟେ ଥାନା ଥିଲା ତା ସାଙ୍ଗରେ ରାଜନଗର ମିଶିକିରି ମହାନ୍ତି ମହାନ୍ତ ନାବଣା ମହା ପର୍ଯ୍ୟନ୍ତ ଯୋଉ ନଈ ନାଳ ହେଣ୍ଟା ଅବସ୍ଥା ସେଇ ଏଟା ଅଞ୍ଚଳରେ ମତେ ଗଢ଼ିବା ପାଇଁ ହେଲା। ତାପରେ ହେଇପାରିଲାନି। ତମେ କୋଉ ମସିହାରେ ଲଢିଲେ ଆପଣ? 57ରେ ମୁଁ ଦେଇଥିଲି ବୟସ ହେଲାନି 25 ବର୍ଷ ପକେଇଲି। ସେତେବେଳେ 25 ବର୍ଷ ବୟସ ହେଇନଥିଲା। ତାପରେ 57 ମସିହାରେ ମ୍ୟୁନିସିପାଲିଟିରୁ ଠିଆ ହେଲେ ଆମ ଅଞ୍ଚଳର ଲୋକ ଠିଆ ହେଉଛି ଆମ ଏଇ ସାହାଯ୍ୟ କରୁଥିଲେ ସେଠି ଅଳ୍ପ ଭୋଟରେ ମୁଁ ହାରିଗଲି। ତାପରେ ମୋ ବିବାହ ହେଇଥିଲା। ମୋ ସ୍ତ୍ରୀ ଗୋଟେ କମ୍ୟୁନିଷ୍ଟ ପାର୍ଟିର ଲୋକ ଥିଲା ତାର ପରିବାର। ତେଣୁ ହାରିଗଲି ଯେତେବେଳେ କମ୍ୟୁନିଷ୍ଟ ପାର୍ଟି ବାଲା ସେତେବେଳେ ସୋଭିଏତ ୟୁନିୟନର ଗୋଟେ ପ୍ରଚାର ବିଭାଗ ଥିଲା ସେଥିରେ ତାଙ୍କର ଦେଶରେ କ'ଣ ହଉଛି ସେ ବିଷୟରେ ପତ୍ରିକା ସବୁ ବାହାରିଥିଲା ଓଡ଼ିଆ ପତ୍ରିକା ବାହାରିଥିଲା। ତାକୁ ତା ପାଇଁ ଓଡ଼ିଆ ଲୋକ ଦରକାର ହେଉଥିଲେ। ମୋତେ ଗୋଟେ ସୁଯୋଗ ଦେଲେ ଯେ ସେଇଟା ହଉ ବହୁତ କାମ କରୁଛି ଇଏ କରୁଛି ତାଙ୍କ ଆଉ ସ୍ତ୍ରୀଟା ପାଠ ବି ପଢ଼ୁଛି। ତେଣୁ ଦିଲ୍ଲୀରେ ସେ ସୋଭିଏତ ଏମ୍ବାସିରେ ଇନଫର୍ମେସନ ଡିପାର୍ଟମେଣ୍ଟରେ ଚାକିରି ତ କରିବା ନଥିଲା। ପଢ଼ାପଢ଼ି ଭିତରେ ମୋତେ ବାପା କିଛି ବନ୍ଧୁମାନଙ୍କୁ ଭାଉଧାର କରୁଥିଲି ସିଏ କ'ଣ ଜାଣିଥିବ ମୁଁ ଚାକିରି କରିବିନି। ତେଣୁ କ'ଣ ନା ସେ ଚାକିରି କଲେ ସେ ସଦା ସୁବିଧା ସେଥିରେ ମୁଁ ଯାଇକିରି ରହିଲି। ଦିଲ୍ଲୀରେ ପ୍ରଥମ ଥିଲା କଲିକତା ଆସିଲେ ସାହେବ ଯାଇ ପହଞ୍ଚିଲେ ଆଉ ମୁଁ ପଇସା ଦେଇଥିଲି। ବିଜୁ ପଟ୍ଟନାୟକ ଟଙ୍କାର ପ୍ରଥମେ ରାଜନୀତି ଆରମ୍ଭ କଲେ ଟଙ୍କାର କାହିଁକି ତାଙ୍କର ଥିଲା ଗ୍ୟାସ ଟିକେ କାମ କରୁଛନ୍ତି ଜାଣିଲେ କିଛି ପଇସା ପତ୍ର ଦିଅନ୍ତି କର୍ମୀମାନଙ୍କୁ ଆଉ ଚାଲି ଆସନ୍ତି। ତେଣୁ ସାର୍ ଆପଣଙ୍କ ସେଇ ସମୟରେ ଯୋଉ 1500 ବା 1600 ଟଙ୍କା ଖର୍ଚ୍ଚ ହେଇଥିଲା ସେ ପଇସା କେମିତି ଆଦାୟ କରିଥିଲେ? 1600 ଟଙ୍କା ଏଇ ଯୋଉ ଟଙ୍କା 1800 ଟଙ୍କା 1550 ଟଙ୍କା ସିକ୍ୟୁରିଟି 250 ଟଙ୍କା 1800 ଟଙ୍କା ମୁଁ ଯଦି କଲିକତା ରହିଲି ଏଇ ଯୋଉ ସେଇଥିରେ ଟଙ୍କା ସେଭିଙ୍ଗସ୍ ହେଇଥିଲା। 57 ଇଲେକ୍ସନରେ ମୁଁ କଲିକତା ଯାଇକିରି ଆମ ଗାଁର ଲୋକ ଯୋଉ ଚାକିରି ତା ପାଖକୁ ଛାଡ଼ିଥିଲେ
ଆଉ କିଛି ସାଧାରଣ କିଛି ସାହାଯ୍ୟ ଆଜ୍ଞା ଲୋକମାନେ କରିଥିଲେ। ସାର୍ ତାପରେ ଯେତେବେଳେ ପ୍ରଥମ ବିଧାନସଭା ଗଲେ ସେଠି ସେଇ ସମୟର ଅନୁଭୂତି ସାର୍ ବିଧାନସଭାରେ କଣ ଥିଲା? ବର୍ତ୍ତମାନ ବିଧାନସଭା ଦେଖୁଛନ୍ତି ଗୃହ ଚାଲି ପାରୁନି, ହଟ୍ଟଗୋଳ ହଉଛି, ଶୂନ୍ୟକାଳ ପ୍ରଶ୍ନକାଳ ସବୁ ଧୋଇ ଯାଉଛି, କିନ୍ତୁ ସେଇ ସମୟରେ ବିଧାନସଭା ସାର୍ କେମିତି ଚାଲୁଥିଲା? କେମିତି ସେଇ ସମୟ ଖରାପ ହେଲା ମାନେ ବିଜୁ ପଟ୍ଟନାୟକ ସେ ଗୋଟେ ବହୁତ ଭଲ ଗୁଣ ଅଛି, କିନ୍ତୁ କଥାବାର୍ତ୍ତା ଏଥିରେ ଯଦି ଦେଖାତିରି କରିବେ କଥାବାର୍ତ୍ତା କରି ଏବଂ ଲୋକଙ୍କୁ ଅସମ୍ମାନିତ କରନ୍ତି। ତେଣୁ ଇଏ ସେ ଟିକେ ଯେହେତୁ ନ୍ୟାସନାଲ ଲେଭେଲ ଜାତୀୟ ସ୍ତରରେ ନେତାଙ୍କ ସହିତ ପରିଚିତ ଥିଲେ, ଏଇଠି ଟିକେ ବ୍ୟବହାର ପବିତ୍ର ତାଙ୍କ ଗୋଟେ କଂଗ୍ରେସ ମିଟିଂରେ ପଞ୍ଜାବୀ ଟାଣିଲେ ସେ ଚିରିଗଲା। ପଞ୍ଜାବୀ ଦେଖେଇଲେ ଯେ ନେତାଙ୍କୁ ଯେ ଓଡ଼ିଶାରେ ଏଇ ଅବସ୍ଥା ଅଛି, ମାନେ ଦଳର ନେତାଙ୍କୁ ବିଜୁବାବୁ ଟାଣି ନେଲେ ପଞ୍ଜାବୀ ଚିରିଗଲା। ହଁ ବସିଛନ୍ତି ତୁ କଣ କହୁଛନ୍ତି ଏମିତି ତ ମୁଁ ଭିତରେ କହୁଛି। ଏବଂ ବିଧାନସଭାରେ ମଧ୍ୟ ଟିକେ ତେଢ଼ାବେଢ଼ା କଥାବାର୍ତ୍ତା କରୁଥିଲେ। ଆଜ୍ଞା କିନ୍ତୁ ସେ ତ 2 ବର୍ଷ ପରେ ଚାଲିଗଲେ, ତମେ ଇସ୍ତଫା ପକାଇଲା ତାପରେ ଆହୁରି ତାଙ୍କ କ୍ରୋଧଟା ପଡ଼ିଲା। କିନ୍ତୁ ଏତେ ଖରାପ ଅବସ୍ଥା ନଥିଲା ଏବଂ ବିରୋଧୀ ଦଳରେ ଭଲ ନେତା ସବୁ ଥିଲେ। ରାଜେନ୍ଦ୍ର ନାରାୟଣ ଚନ୍ଦ୍ର ବକ୍ତା ସୋସିଆଲିଷ୍ଟ ପାର୍ଟିର ଭଲ ନେତା ଥିଲେ କରିଥିଲେ। ଆଉ ଭୁବନେଶ୍ୱର ଯେତେବେଳେ ଏ ଚମତ୍କାର ଥିଲା ଯେ ଭୁବନେଶ୍ୱରରେ ମଶାରୀ ଦରକାର ହେଉନଥିଲା। ଖରା ଦିନେ 3-4 ଦିନ ଖରା ହବ, 3ଟା ବେଳକୁ ସମୁଦ୍ର ପବନ ଚାଲି ଆସିବ, ପଙ୍ଖା ବି ଦରକାର ନାହିଁ। ସାର୍ ଏବେ ତ ସହର ଚାରିପଟେ ବଡ ବଡ ବିଲ୍ଡିଂ, ଯାହାକି ପବନ ନାହିଁ, ଭୁବନେଶ୍ୱର ବହୁତ ଗରମ ସହର ବନା ହଉଛି ଦେଶରେ। ଆମେ ସବୁ ଏମଏଲଏ କରି ଚାଲିକି ଆସୁ, ବିଜୁ ପଟ୍ଟନାୟକ ଚାଲିକି ଆସୁଛନ୍ତି ମାନେ ବିଧାନସଭାରୁ ଏମଏଲଏ କ୍ୱାର୍ଟର ଗାଡ଼ି ଥିଲା କିନ୍ତୁ ଚାଲିକି ଆସିବୁ। ଆଜ୍ଞା ଟଙ୍କା ଅଳ୍ପ ମିଳିଥିଲା, ଯାହା ସେଥିରେ କେତେ ଟଙ୍କା ସେତେବେଳେ ପାରିଶ୍ରମିକ ମିଳୁଥିଲା ଯେତେବେଳେ ବିଧାନସଭାରେ? 100-120 ଟଙ୍କା ମାସିକ ସାର୍ ଆପଣଙ୍କୁ ଦରମା ଆକାରରେ ମିଳେ ସେତେବେଳେ। ଆଜ୍ଞା ସାର୍ ଆମେ ଶୁଣିଛୁ ବର୍ତ୍ତମାନ ବି ଆପଣଙ୍କ ପାଖକୁ ଯୋଉ ସେ ବିଧାୟକର ଯୋଉ ପେନସନ ଆସେ ତାହା ଆପଣ ଲୋକମାନଙ୍କ ସେବାରେ ବି ଲଗେଇ ଦିଅନ୍ତି। ନିଶାମୁକ୍ତି ଆନ୍ଦୋଳନରେ ବର୍ତ୍ତମାନ ଆପଣଙ୍କ ପେନସନ ବି ଖର୍ଚ୍ଚ କରନ୍ତି, ସବୁ କରନ୍ତି। ଖର୍ଚ୍ଚ କରିବେନି ଆଉ କ'ଣ କରିବେ? ମୁଁ ହେଉଛି ମାନପ୍ରସ୍ତି ବହୁତ ପରିବାର ଛାଇଛି। ମୋ ସ୍ତ୍ରୀ ତ ଶିକ୍ଷୟିତ୍ରୀ ହେଇଗଲେ, ସେ ପିଲା ଭାଇ ଖବର କହୁଛନ୍ତି ତାର ଦାୟିତ୍ୱ ନେବେ। ଆଉ ମୋର ଆନ୍ଦୋଳନ ଭିତରେ ବାହାରେ ବୁଲୁଥାଏ, କେତେବେଳେ ଯାଇକି ବ୍ୟବସାୟ ପରିବାର ଟିକେ ବୁଲାବୁଲି କରି ଚାଲି ଆସେ। ଆପଣ ଫୁଲ ନେବା ପସନ୍ଦ କରନ୍ତିନି, ସାଇକେଲ ଚଢ଼ିକି ପରିଶ୍ରମ କରିକି ବୁଲନ୍ତି। ଗାନ୍ଧୀଙ୍କର ଚେତନା ବା ପ୍ରେରଣା ଦ୍ୱାରା ଆପଣ ଯୋଉ ଅନୁପ୍ରାଣିତ ହେଲେ, କେଉଁ ଜିନିଷ ଆପଣ ଗାନ୍ଧୀଙ୍କ ପ୍ରତି ଅଧିକ ଆକୃଷ୍ଟ କରିଲା? ତାଙ୍କର ବ୍ୟକ୍ତିଗତ କଥାବାର୍ତ୍ତା ନୁହଁ, ବ୍ୟକ୍ତିଗତ ସମ୍ପର୍କ ଏବଂ ଚିନ୍ତାଧାରା ଦେଶ ପାଇଁ ଗୋଟେ ଲଢ଼ୁଛି ଲୋକ ଏବଂ ଅହିଂସ ଭାବରେ ସେଇଟା ଏସବୁ ଅନ୍ୟାନ୍ୟ ବହୁତ ତ୍ୟାଗ କରୁଛନ୍ତି, ଫସି ଯାଇଛନ୍ତି। ଦେଶର ସାଧାରଣ ଲୋକଙ୍କୁ କଂଗ୍ରେସ ଦଳକୁ ଆଣିଲେ, ତା ପୂର୍ବରୁ ରାଜନୀତି କରୁଥିଲେ କିଏ ବଡ଼ ବଡ଼ ଓକିଲ, ଡାକ୍ତର, ଛୋଟ ରବିଦାନ କରୁଥିଲେ। ସାର୍ ଆଉ ଗୋଟେ କଥା ଯଦି ଦେଖିବା, ଅନେକ ଲୋକ ବର୍ତ୍ତମାନ ଆପଣଙ୍କର ହେଲ୍ଥକୁ ନେଇକି କଥା ହୁଅନ୍ତି। ଯେତେବେଳେ ଆପଣ 100 ବର୍ଷରେ ପାଦଯାତ୍ରାକୁ ଯାଉଛନ୍ତି, କଣ ତା ପଛର କାରଣ ରହିଛି ଯେ ବର୍ତ୍ତମାନ ଆପଣ ସୁସ୍ଥ ରହୁଛନ୍ତି? ଆପଣ ଡେଲି ଖାଇବା ଚାର୍ଟ କଣ ସକାଳୁ ରାତି ପର୍ଯ୍ୟନ୍ତ? ସକାଳୁ କେତେବେଳେ ଉଠନ୍ତି ଆପଣ? ବର୍ତ୍ତମାନ ପ୍ରାୟ 4ଟା ବେଳକୁ, ଭୋର 4ଟାରେ ଉଠି ଯାଆନ୍ତି। ସାର୍ ଗାଧୁଆ ପାଧୁଆ ନିତ୍ୟକର୍ମ ସାର୍ କେତେବେଳେ କରନ୍ତି? ତ ନାହିଁ, ଉଠିକି ଲେମ୍ବୁ ପାଣି ପିଏ। ଯାହା ଥାଏ ପଢ଼ାପଢ଼ି କରି କିଛି ଲେଖାଲେଖି କରି ସେ ଜିନିଷ କରେ, ବା କ'ଣ ଆମର ଆନ୍ଦୋଳନର କେଉଁ ସମସ୍ୟା ଅଛି ସେ ବିଷୟରେ ଚିନ୍ତା କରେ। ସକାଳ ହେଇଛି ଖବରକାଗଜ ପଢ଼େ। କହୁଛନ୍ତି କିଛି ସକ୍ରିୟ, ତାର ସିକ୍ରେଟ ହେଉଛି ଆଇ ହାଭ୍ ଏ ମିଶନ and that is prohibition. ମଣିଷ ଗୋଟେ ମିଶନ ଥିଲେ ସେ ଅନ୍ୟ ନିଶା ବି ତା ପାଇଁ ସ୍ୱାସ୍ଥ୍ୟ କି ଅନ୍ୟାନ୍ୟ କଥା କିଛି ଚିନ୍ତା ନାହିଁ। ଏବେ ସ୍ୱାସ୍ଥ୍ୟକୁ ମଧ୍ୟ ଜଗି ରଖିବାକୁ ହେଉଛି, କାରଣ ମୁଁ ବଞ୍ଚିଲେ ଏ ଆନ୍ଦୋଳନ ଚାଲିବ, ଯେତେ ଦିନ ମଧ୍ୟ ବଞ୍ଚିବି
ୟାକୁ ଚଳିବାକୁ ହେବ। ଏତେ କଥା ଆଉ ଖାଇବା ପାଇଁ କିଛି ନିଜର ଗୋଟେ ଖାଦ୍ୟ ଟିକେ ଲାଳସା ନାହିଁ। ଆଜ୍ଞା ନିରାମିଷ ତ ଖାଏ। ଆଜ୍ଞା ଦ୍ୱିପହରେ ଭାତ ଖାଆନ୍ତି। ରାତିରେ ରୁଟି, ଜଂସା ରୁଟି। ଆଜ୍ଞା ତା ସହିତ ସନ୍ତୁଳା କି ଭଜା ଫଜା ଟିକେ। ଆଜ୍ଞା ସାର୍ ଆଉ ଗୋଟେ କଥା ଜାଣିବାକୁ ଚାହିଁବି ଯଦି ବର୍ତ୍ତମାନ ଆପଣ କୌଣସି ମହାପୁରୁଷଙ୍କୁ ମିଶିବାକୁ ଚାହିଁବେ ତ ଯିଏ ବର୍ତ୍ତମାନ ନାହାନ୍ତି ତ କେଉଁ ମହାପୁରୁଷଙ୍କୁ ଆପଣ ମିଶିବାକୁ ଭଲ ପାଇବେ ବା ତାଙ୍କ ସହିତ ମିଶିବାକୁ ଚାହିଁବେ ଏ ସୁଯୋଗ ଦିଆଯାଏ? ଜଣେ ମହାପୁରୁଷ କୁହାହବ ଯାହା ସାଙ୍ଗେ ଆପଣ ମିଶିବାକୁ ସୁଯୋଗ ଦିଆଯାଏ। ବହୁତ ମହାପୁରୁଷ ଅଛନ୍ତି। ତା ଭିତରେ ଜଣେ ଆପଣଙ୍କ ପ୍ରିୟ? ମହାପୁରୁଷ କହିବେନି, ଆଜ୍ଞା ମହାମାନବ କହିବି। ଆଜ୍ଞା ମହାମାନବ ନବକୃଷ୍ଣ ଚୌଧୁରୀ, ଯିଏକି ମୋ ପାଇଁ ଗୋଟେ ହିରୋ। ଆଜ୍ଞା ଏତେ ତ୍ୟାଗୀ ଲୋକ, ଏତେ ନିଷ୍ଠାବାନ ଲୋକ ଭାରତବର୍ଷରେ କାହାନ୍ତି। ସାର୍ ଆମେ ଶୁଣିଛୁ ସେ ଯେବେ ମୁଖ୍ୟମନ୍ତ୍ରୀ ପଦରୁ ଇସ୍ତଫା ଦେଲେ ଚାଲିଗଲେ ତାଙ୍କ ସାଇକେଲ ଧରି ବିଧାନସଭାରୁ ବାହାରି ଯାଇଥିଲେ। ସାଇକେଲ ନାହିଁ, ସେ ତାଙ୍କ କଟକ ଆସିଲେ ସରକାରୀ ଗାଡ଼ିରେ, ସେଇଠୁ ଯିବା ପାଇଁ ତାକୁ ଜଣେ ଅଫିସର ଥାନ୍ତି, ସିଏ ତାଙ୍କୁ ନେଇ ଷ୍ଟେସନରେ ଛାଡ଼ିଦେଲେ। ଷ୍ଟେସନରୁ ଗଲେ ଆଉ ସେଠୁ ଏ ତ କାହାଣୀ ଶୁଣିଲେ ବିଶ୍ୱାସ କରିହେବନି ଯେମିତିଆ ଲୋକ ଥିଲେ। ମୁଖ୍ୟମନ୍ତ୍ରୀ ଗଲା ପରେ ସିଏ ଆସନ୍ତି ଥୋଡ଼ିଆ ସାହି ଯୋଉଠିକି ଅଛି ଭୂଦାନପାଲକର ଘର, ସେଇଠୁ ଷ୍ଟେସନରୁ ସେଟା 2.5 କିଲୋମିଟର ହେବ। ତାଙ୍କର ମଶାରୀ, ତାଙ୍କ ବିଛଣା ଚକ ଅଲଗା, ତାର ସବୁ ବନ୍ଧେଇକି ଆସନ୍ତି। ସେ ମନ୍ତ୍ରୀ ଯିବା ପରେ ଯାଉଛନ୍ତି ରେଭେନ୍ସା କଲେଜ ପିଲା ସକାଳୁ ଉଠିଲେ ଗାନ୍ଧୀଙ୍କର ଯେ କଥାଟା କେହି ବୁଝିଥାଏ, ଏଟା କାର୍ଯ୍ୟକାରୀ କଥା। ଦାରିଦ୍ର୍ୟକୁ ବରଣ କରିନେଲେ, ବହୁତ ମୂଲ୍ୟବାନ ଦେଉଥିଲା ତାକୁ। ସେ କହୁଥିଲେ ଯେ ଲଙ୍ଗଳ ଯାହାର ଜମିଦାର। ଆପଣ ଲେଖି ଜାଣିଛନ୍ତି, ଆପଣ ଗୋଟେ କଲମ ଦେଲେ ଠିକ ଅଛି, ଯିଏ ଲେଖି ନ ଜାଣେ ତାକୁ କିଏ ଖାଇଦେବ। ତେଣୁ ଯିଏ ଚାଷ କରୁଛି ଚାଷ ତାର ମୂଲ୍ୟବାନ ଜମି ସବୁ ଦେଇ ଦାରିଦ୍ର୍ୟକୁ ବରଣ କରିଥିଲେ। ଏବଂ ତାଙ୍କର ଜୀବନୀ ମୁଁ ଲେଖିଛି, ଯୋଉଟାକି ସାହିତ୍ୟ ଏକାଡେମୀ ପୁରସ୍କାର ପାଇଛି ଅନେକ ବାର। ମୁଁ ମରିଗଲା ପରେ ଯଦି କେହି ଲୋକ ମୋତେ ମନେ କରିଥିଲେ ବହିଟି ଯାଇ ମନେ କରିବେ। ଏବଂ ମୁଁ ଯେଉଁଦିନ ସେ ବହିଟି ଯାଇକି ଅନ୍ନପୂର୍ଣ୍ଣା ମହାରାଜ ଦେଲି, ସାହାଯ୍ୟ ମୋତେ କରିଥିଲେ। ମୁଁ ତାଙ୍କ ପରିବାର ସାଙ୍ଗରେ ସମ୍ପୃକ୍ତ ହୁଏ। ଗୋଟେ ଘଟଣା କରିବେ ଭାବିଲି କରିବେ ଯେ ସେ ସାହାଯ୍ୟ କରିଥିଲେ। ଡେଲି ଯେମିତି ପର୍ଯ୍ୟନ୍ତ ଏଇ ଜାତି ବଧୁବାବୁ ଭୁଲି ଯାଇଥିଲା। ସୁରେନ୍ଦ୍ର ମହାନ୍ତି ଶତାବ୍ଦୀର ସହିତ କୁଳବନ୍ତ ଲେଖିଲି, ତାଙ୍କୁ ଆଣିକି ସେଣ୍ଟର ଷ୍ଟେଜ୍ ରଖିଲି। କିନ୍ତୁ ନବକୃଷ୍ଣ ଚୌଧୁରୀ ଜାତି ଭୁଲି ଯାଇଥିଲା, ତାଙ୍କୁ ପୁଣି ଆଣିକି ରଖିଲି। ସାର୍ ଆଉ ଗୋଟେ ବଡ଼ କଥା ହେଉଛି ଆପଣଙ୍କ ଜୀବନକୁ ଯେତେବେଳେ ପଛକୁ ବୁଲି ଦେଖନ୍ତି କେଉଁଠି ସବୁଠାରୁ ମୂଲ୍ୟବାନ ମୁହୂର୍ତ୍ତ ଥିଲା ବୋଲି ଆପଣ କହିବେ ସାର୍? ଏତେ ଲମ୍ବା ଜୀବନ ଭିତରେ ଯେତେବେଳେ ପଛକୁ ଦେଖିବେ କେଉଁଠି ଆପଣଙ୍କ ପାଇଁ ସବୁଠାରୁ ମୂଲ୍ୟବାନ ସମୟ ଥିଲା? ସେଇ ସମୟଟା ସେଇଦିନ ଯେଉଁଦିନ ଏଇ ନବକୃଷ୍ଣ ଚୌଧୁରୀଙ୍କ ଜୀବନୀ ଉନ୍ମୋଚନ ହେଲା। ଭାଗ୍ୟକୁ ସେଦିନ ରାଜମୋହନ ଗାନ୍ଧୀ ଆସିଥାନ୍ତି ଘରକୁ। ସେତେବେଳେ ତର୍କ କଥା ହେଇଥିଲା। ରାଜମୋହନ ଗାନ୍ଧୀକୁ ଆପଣ ଜାଣିନଥିବେ, ସେ ହେଉଛନ୍ତି ରାଜଗୋପାଳାଚାରୀଙ୍କ ନାତି ଏବଂ ମହାତ୍ମା ଗାନ୍ଧୀଙ୍କ ନାତି। ମହାତ୍ମା ଗାନ୍ଧୀଙ୍କ ପୁଅ ତାଙ୍କର ରାଜଗୋପାଳାଚାରୀଙ୍କ ଝିଅକୁ ବିବାହିଥିଲେ। ରାଜମୋହନ ଗାନ୍ଧୀ ଆସିଥିଲେ ଉନ୍ମୋଚନ କରିବା ପାଇଁ। ସେଇଟା ମୋ ଜୀବନର ସବୁଠୁ ସ୍ମରଣୀୟ ଦିନ। ସାର୍ ଆଉ ଗୋଟେ କଥା କହିବା, ଯୁବବର୍ଗଙ୍କୁ ଆପଣଙ୍କର କ'ଣ ମେସେଜ ରହିବ ଯାହାକି ଗୋଟିଏ ଧାଡ଼ିରେ ଏ ଶିକ୍ଷକ ସମାଜ, ଏ ଯୁବବର୍ଗ ଯେତେବେଳେ ଆପଣ ବର୍ତ୍ତମାନ ସୋସାଇଟି ଦେଖୁଛନ୍ତି, ଆପଣଙ୍କ ସ୍ୱପ୍ନ ତ ଅନେକ ରହିଥିଲା ଯାହା ବି ଆଜି ଅଧୁରା ରହିଛି, ଯାହାକି ନିଶା ନିବାରଣ କଥା କହୁଥିଲେ ରାଜ୍ୟରେ। ତେବେ ଯୁବବର୍ଗଙ୍କୁ ସମାଜକୁ ଆପଣଙ୍କର କ'ଣ ବାର୍ତ୍ତା ରହିବ ଯେ ଗୋଟେ ସ୍ୱାଧୀନ ଭାରତରେ ସେମାନେ କିଭଳି ଭଲ ଭାବେ ବଞ୍ଚିପାରିବେ? ସ୍ୱାଧୀନ ଭାରତ ପ୍ରଥମ ପରିବାରକୁ ମଧ୍ୟ ଶ୍ରଦ୍ଧା କରିବେ, ନିଜର ଓଡ଼ିଶା, ନିଜର ଗାଁ ଏବଂ ନିଜର ଦେଶ ଏଥିକୁ ଶ୍ରଦ୍ଧା କରିବେ। ତେଣୁ ଏଥିପାଇଁ ଯାହା ଦରକାର କିଛି ତ୍ୟାଗ କରିବାକୁ ହେବ। ଅନେକ ସମୟରେ ସେଇଟା ହେଉନି, ଯିଏ ପରିବାର କଷ୍ଟ କରି ପଢ଼େଇଥାନ୍ତି ଇଏ କରିଛନ୍ତି ତାଙ୍କୁ ବୁଝନ୍ତିନି ଏବଂ ନିଜ କଥା ନେଇ ଚିନ୍ତା କରନ୍ତି। ସେ ଏଇଟା
ତେଣୁ ମୁଁ ହେଉଛି ବାନପ୍ରସ୍ଥୀ ଲୋକ ସାର୍ କହୁଥିଲି ଆଜ୍ଞା ବାନପ୍ରସ୍ଥ ଗୋଟେ ଆମର 4ଟା ଆଶ୍ରମ ଅଛି ସାର୍ ବ୍ରହ୍ମଚର୍ଯ୍ୟ ଗାରସ୍ଥ ବାନପ୍ରସ୍ଥ ଗତିପଥ ପରିବାର ଦାୟିତ୍ୱ ସଜାଇବା ପରେ ଆଉ ଯେଉଁ ସମୟଟା ରହିଲେ ଯଦି ବଞ୍ଚିଥିବେ ସମାଜ ପାଇଁ କାମ କରିବେ ସେ ଯେଉଁ କାମଟା ନିଜ ପରିବାରକୁ ଛାଡ଼ିକି ସମାଜ କାମ କରିବା କଥା ସେଇ କାମଟା ହେଉଛି ବାନପ୍ରସ୍ଥୀ କାମ ତେଣୁ ଇଏ ହେଇକି ନିଜ ପରିବାରକୁ କରିବା ସାଙ୍ଗେ ଦେଶ ପାଇଁ ଜାତି ପାଇଁ କିଛି ଦାନ କରିବା ଦରକାର ଏବଂ ପୃଥିବୀରେ ପଣ୍ଡିତମାନେ କହୁଛନ୍ତି କିଛି କିଛି ଦିଗରେ ମଧ୍ୟ ସାଧନା କରିବାକୁ ହେବ ଯାହାଫଳରେ ଆମେ ଆମର ଗର୍ବ ଅନୁଭବ କରିବୁ ଏବଂ ଭବିଷ୍ୟତ ବଂଶଧର ଏଥିରେ ଉତ୍ସାହିତ ଆଗେଇ ଚାଲିବେ ସେଥିରେ ବଡ଼ କଥା ହେଉଛି ନିଶା ନିଶା ଯାହାଙ୍କ ପାଖରେ କରିଛି ତାଙ୍କର ସବୁ ପ୍ରତିଭା ଯାଇଛି ଭଲ ସଙ୍ଗୀତଜ୍ଞ ଭଲ ଭଲ ଲେଖକ ତେଣୁ ନିଶା ଏଇଟା ପ୍ରଥମ କଥା ଦ୍ୱିତୀୟ କଥା ହେଲା ଯେ ସାଧନା ଜୀବନ ଇଏ କଲେ ସେ ନିଜର ହେବ ଏବଂ ଦେଶର ସାଧାରଣ ଜୀବନ ଯାପନ କରିବେ ନିଶା ଛଡ଼ା ମଧ୍ୟ ଅନ୍ୟ ଯେଉଁ କଥାଟା ବର୍ତ୍ତମାନ ଦେଖାଯାଉଛି ଇଏ ଝିଅମାନେ କି ଅବସ୍ଥାରେ ଅଛନ୍ତି ଘରୁ ବାହାରି ପାରୁନାହାନ୍ତି ଏ ଯେଉଁ ଅବସ୍ଥା ରହିଛି ଏ ପାଇଁ ମଧ୍ୟ ଆଲୋଚନା ହେବା ଦରକାର ମୁଁ ତ ଭାବୁଛି ଦେଶ ପାଇଁ ବଡ଼ ସମସ୍ୟା ବର୍ତ୍ତମାନ ହୁଏ ଯେ ଇଏ ଯେଉଁ ରୋଗଟା ହେଇଛି ସେ କେମିତି ଯିବ ସେଥିରେ ନା ଆଲୋଚନା ଏ ଯେଉଁ ଆମର ବୋଧ ହୁଏ ନିଶା ସମ୍ପର୍କରେ କୌଣସି ମହାବିଦ୍ୟାଳୟ ଆଲୋଚନା ହେଉନି ଆମ ୟା ଉପରେ କୌଣସି ଉପନ୍ୟାସ ନାହିଁ ଚଳଚ୍ଚିତ୍ର ନାହିଁ କେବଳ ଗୋଟିଏ ଇଏ ଯାତ୍ରା ଦଳ ଏଠି କରିଥିଲା ତେଣୁ ୟାକୁ ଏସବୁ ସମ୍ପର୍କେ ଆଲୋଚନା ହେବ ଯେ ଇଏ ଝିଅ ଇଏ ହେଉଛି ତମର ଭଉଣୀ ମଧ୍ୟ ସେ ଅବସ୍ଥାରେ ପଡ଼ିବ ସମାଜରେ ଏଇ ଅବସ୍ଥାଟା କେମିତି ଯିବ ଏବଂ ୟାକୁ ଛି କରିକି ଆମେ ଇଏ କରିବା ଯେ ଯେମିତି କେହି ଶୁଣିବେନି ଯେ ଏ ରକମ ଦୁଷ୍କର୍ମ ଘର କରୁଛନ୍ତି ଇଏ କରୁଛନ୍ତି ଏବଂ ଜାଣୁଛ ଯେ ଦୁଷ୍କୃତି ଯେତେ ହେଉଛି ଯେଉଁ ଏଠି ବଡ଼ ଦୁଷ୍କୃତି ମଦ ଖାଇଲା ପରେ ହେଉଛି ସିଏ ଏ ଯେଉଁ ନିର୍ଭୟା କ୍ଷେତ୍ରରେ ମନେ ଅଛି ଆପଣ ନିର୍ଭୟା ସିଏ ମଦ ଖାଇକି ଯାଇଥିଲେ ବର୍ତ୍ତମାନ ଏଇ ଯେଉଁ ଗୋପାଳପୁର ଯାଇକି ମଦ ଖାଇକି ଯାଇଥିଲେ ଏବଂ ଏଠି ମଧ୍ୟ ସେ ରାଜନଗର ଯେ ହେଇଛି ସିଏ ମଦ ଖାଉଥିଲେ ପିସା ଏକଲା ପରେ ଛେଡ଼ି କଲା ପରେ ଇଏ ଯେମିତି ସେଥିରେ ପହଞ୍ଚିଲେ ତେଣୁ এই সমাজটা যদি কম হবে মা যদি ইয়ে হয় ভয় হয় মা যদি তেজিয়া নহয় দাসটা কেମିତି ବଢ଼ିବ ଏ ବିଷୟକୁ ଆମର ବୁଝିବାର କଥା ଅଛି ସାର୍ ଏଇ କ୍ଷେତ୍ରରେ ଆପଣଙ୍କ ପାଇଁ ଶେଷ ପ୍ରଶ୍ନ ରହିବ ସାର୍ ବିଧାୟକ ମାନଙ୍କୁ ସାର୍ କ'ଣ ବର୍ତ୍ତମାନ ଦେବେ ବର୍ତ୍ତମାନ ରାଜନୀତିରେ ଅନେକ ନୂତନ ବିଧାୟକ ଆସିଛନ୍ତି ଦାୟିତ୍ୱ ନେଇଛନ୍ତି ବିଧାନସଭା ଯାଉଛନ୍ତି ମନ୍ତ୍ରୀ ପଦ ମଧ୍ୟ ପାଇଛନ୍ତି ଯେହେତୁ ଆପଣ ଜଣେ ବରିଷ୍ଠ ଏତେ ବୟସ୍କ ଲୋକ ଅଛନ୍ତି ବିଧାୟକ କାର୍ଯ୍ୟ ମଧ୍ୟ ତୁଲାଇଛନ୍ତି ବିଧାୟକ ମାନଙ୍କୁ କ'ଣ ଆପଣଙ୍କର ରହିବ ନୂତନ ଯୁବକ ବିଧାୟକ ମାନଙ୍କୁ ସାର୍ ଲୋକ ପ୍ରତିନିଧି ଆମ ସମାଜକୁ ଆଗେଇ ନେବାର ପ୍ରମୁଖ ଭୂମିକା ରହିଛି ଅବସ୍ଥାଟା ଖରାପ ହେଇଛି କ'ଣ କହିବ ମୁଁ ତ ଏତିକି ପଇସା ବିଧା କାହାକୁ ପଇସା ଦେଇନି ବରଂ ଲୋକ ମୋ ପାଇଁ ପଇସା ଦେଇ ଖର୍ଚ୍ଚ କରିବି ବିଭିନ୍ନ ଲୋକ ନିର୍ବାଚନରେ କୋଟି କୋଟି ଟଙ୍କା ଖର୍ଚ୍ଚ ଆଉ ସିଏ କ'ଣ କରିବେନି ନୁହେଁ କରିବେନି କିନ୍ତୁ ଆପଣ ସେମାନଙ୍କୁ କ'ଣ ଅନୁରୋଧ ରହିବ ତାଙ୍କୁ ଗୋଟିଏ କଥା ଭାଇ ଆଉ ଯାହା କରୁଛ କର ନିଶାକୁ ହଟାଅ ଦେଶକୁ ନିଶାମୁକ୍ତ କର ତାହେଲେ ତମର ସବୁ ପାପ କ୍ଷୟ ହେଇଯିବ ଏବଂ ତମ ଜୀବନ ସାର୍ଥକ ହେବ ବହୁତ ବହୁତ ଧନ୍ୟବାଦ ଆପଣଙ୍କ ଆଶୀର୍ବାଦ ନିହାତି ନେବୁ ସାର୍ ତେବେ ଦର୍ଶକ ବନ୍ଧୁ ଆପଣ ପଦ୍ମଚରଣ ନାୟକଙ୍କର ଜୀବନୀ ଦୃଷ୍ଟିକୋଣ ଏବଂ ସମାଜ ପ୍ରତି ତାଙ୍କର ଯେଉଁ ଅବଦାନ ଦୀର୍ଘ ବର୍ଷର ସାଧନା ଯାହାକି 19 ବର୍ଷ ହୋଇଯାଇଥିଲେ ମଧ୍ୟ ସେ ଠକି ଯାଇନାହାନ୍ତି ତାଙ୍କର ପରିଶ୍ରମ ଜାରି ରଖିଛନ୍ତି ତ ଆଶା କରିବୁ ଉତ୍କଳ ପଡକାଷ୍ଟ ଆପଣଙ୍କୁ ଏଇଭଳି ପ୍ରେରଣାଦାୟୀ ଲୋକଙ୍କ ସହିତ ମିଶାଇବ ଯାହା ଆପଣଙ୍କ ଜୀବନର ଦୃଷ୍ଟିକୋଣକୁ ପରିବର୍ତ୍ତନ କରିବ ବିଚାରକୁ ପରିବର୍ତ୍ତନ କରିବ ଆଉ ଏକ ସୁସମାଜ ଗଠନରେ ନିହାତି ସହାୟକ ହେବ ତେବେ ଆପଣଙ୍କୁ ପରବର୍ତ୍ତୀ ଏପିସୋଡରେ ଆଉ କାହା ସହିତ ପଡକାଷ୍ଟିଂ କଲେ ଭଲ ହେବ ଆପଣ ନିହାତି କମେଣ୍ଟ ବକ୍ସରେ ମତାମତ ଦେବେ ପଦ୍ମଚରଣ ସାର୍ଙ୍କ ସହିତ ଆମେ ଯେଉଁ ଡିସ୍କସନ୍ କଲେ
से आगको आउ को डिस्कसन कले सहित आप जाना चाहते भल हम कहले निश्चिंत भाव जिते चलित जनवरी 26 पर से 100 वर्ष पदार्पण करेंगे आम सहित कथा से आज आम कहीपर जहाँ पाखे बयस हार मानी से होती पद्मचरण सार जे कि आज आम मान समाज लड़े जारी रखिंट आ भगवान तांकु आहरी दीर्घायु करंतु से आम मन एमती काम कर चलता समाज को सुस्थ समाज गठन में तांकर भूमिका समस्त प्रेरणादायी आशा करिबा समस्त समाजसेवी युववर्ग तांकर आदर्श रे आगକୁ बढ़िबे एवं जो निशा मुक्त भारत पाई गांधी शपथ नौथिले एवं पद्मचरण घंटा बिड़चंती अनेक संग्रामी घंटा बिड़चंती ता दिने सफल हम पॉडकास्ट को रखुछु नमस्कार।